ວ່າຈັ່ງໃດເນາະ ເນາະ. ດຽວແມ່ຊິໄປບອກລູກ ຈຸດທູບ. ພໍ່ດາວກຳລັງລໍຟັງຢູ່ ພໍ່ດາວກໍລໍຟັງ ແມ່ປັນກໍລໍຟັງ ລໍຟັງຢູ່ ໃຫ້ນ້ອງຮ້ອງໃຫ້ໄດ້ ໃຫ້ຮ້ອງອອກມາໃຫ້ດີໆ. ເກີດອີ່ຫຍັງຂຶ້ນໃນຫ້ອງອັດ ນ້ອງທິດາລາວຮ້ອງຕໍ່ບໍ່ໄດ້ ໄດ້ຍົກຂັນຫ້າໂທຫາພໍ່ດາວບ້ານດອນ ໃຫ້ຈຸດທູບຈຸດທຽນຄອບແມ່ຮັນນີ້ດ່ວນ. ເອົາຄົນມາຢູ່ສີ່ມຸມຢູ່ໃນຫ້ອງອັດເປັນຄູ່ ກະຍັງສູ້ຕໍ່ບໍ່ໄຫວ. ທັກທາຍສະບາຍດີ FC ແຟນຄລັບຂອງເຈເບົາລາວທັງສອງຝັ່ງຂອງ FC ຂອງນ້ອງທິດາລາວ ບໍ່ວ່າຈະຢູ່ທັງຝັ່ງໄທຝັ່ງລາວ ບໍ່ວ່າຈະຢູ່ທັງຕ່າງແດນ. ມື້ນີ້ເຈເບົາລາວເຫັນຄລິບສັ້ນໆຫຼຸດອອກມາ ເຊິ່ງເປັນຄລິບຂົນຫົວລຸກຂົນຫົວພອງ ບໍ່ຄິດບໍ່ຝັນວ່າເຫດການແບບນີ້ມັນຈະເກີດຂຶ້ນຊ້ຳຮອຍ ເປັນປະຫວັດສາດຊ້ຳຮອຍ ລະຫວ່າງແມ່ຮັນນີ້ກັບນ້ອງທິດາລາວ. ເລື່ອງນີ້ຈະກ່ຽວຫຼືບໍ່ກ່ຽວ ຕ້ອງໃຫ້ທຸກຄົນໃຊ້ວິຈາລະນະຍານ. ເຈເບົາລາວມີພຽງໜ້າທີ່ນຳສະເໜີເຫດການທີ່ມັນເກີດຂຶ້ນໃນຫ້ອງອັດມື້ນີ້ກະແລ້ວກັນ. ດັ່ງທີ່ຊຸມເຈົ້າຮູ້ຈັກກັນດີວ່ານ້ອງທິດາລາວກຳລັງເຂົ້າຫ້ອງອັດ, ເປົ້າໝາຍຄືຈະອັດທັງໝົດຄືຫົກເພງ, ມີທັງກອນຫຼອກກອນລຳ, ມີທັງເພງ ແລ້ວມັນກໍຈະມີເພງໜຶ່ງ ເຊິ່ງພໍ່ພູສີວິໄລບໍ່ຢາກເລືອກເອົາມາເຮັດຕອນນີ້, ອີກປະມານ 2-3 ປີຈຶ່ງຈະເອົາມາຮ້ອງ, ນັ້ນກໍຄືນ້ຳຕາຫຼົນບົນທີ່ນອນ. ເພາະວ່າມີຫຼາຍຄົນເອົາໄປອັດສຽງແລ້ວ, ເອົາໄປບັນທຶກສຽງແລ້ວ ບໍ່ຕ່ຳກວ່າສາມສີ່ຄົນ, ເຊິ່ງມັນເປັນເພງທີ່ຊ້ຳກັນຫຼາຍ, ກໍເລີຍວ່າບໍ່ຢາກໃຫ້ອັດ, ບໍ່ຢາກໃຫ້ຮ້ອງຕອນນີ້ເທື່ອ. ແຕ່ບັງເອີນອາຈານໂນ ຊານົນ ເຈົ້າຂອງຫ້ອງອັດ ດັນເຮັດດົນຕີເພງນີ້ອອກມາ, ມັນບັງເອີນເກີນໄປບໍ່? ກໍມີການເປີດອົກເປີດໃຈໃຫ້ກັບອາຈານໂນ, ອາຈານໂນກໍວ່າ ຂ້ອຍກໍບໍ່ຮູ້ຄືກັນແລ້ວ, ຂ້ອຍຈະໄປຊອກຫາເພງ ດົນຕີເພງຂໍແລ້ວບໍ່ແຕ່ງ ວ່າຊັ້ນເດ, ຂ້ອຍຈະໄປຊອກຢູ່ໃນຢູທູບ. ຊອກໄປຊອກມາ ບາດນີ້ເພງນ້ຳຕາຫຼົນບົນທີ່ນອນລະເດ້ງອອກມາຕະຫຼອດ, ຊອກຫາເພງນັ້ນ ມີເພງນີ້ເດ້ງອອກມາ ເດ້ງອອກມາ, ກໍເລີຍຄິດວ່າແມ່ນເພງນີ້ລະຕິຫັ້ນນະ, ກໍເລີຍເອົາມາວ່າຊັ້ນ, ຄິດວ່າຖືກເພງແລ້ວ, ເຮັດແລ້ວກໍສົ່ງໄປໃຫ້ອາຈານພູເບິ່ງ, ອາຈານພູກໍໂຕ້ແຍ້ງມາ ບໍ່ແມ່ນເດີ. ອາຈານໂນກໍຍັງຖຽງຢູ່, ໄປໄລ່ເບິ່ງ ໄລ່ເບິ່ງຂໍ້ຄວາມເກົ່າ, ອ້າວ ຜິດຊ້ຳຕົວະ ວ່າຊັ້ນເດ. ມັນມີແນວດົນບັນດານໃຈໃຫ້ຕັ້ງແຕ່ແລກແລ້ວ. ຕັ້ງແຕ່ຕອນໂທໄປຫາພໍ່ດາວບ້ານດອນຄັ້ງແລກ, ພໍ່ດາວບ້ານດອນເລືອກເພງໃຫ້ ມີນ້ຳຕາຫຼົນບົນທີ່ນອນ. ແຕ່ວ່າເຟສແລກນີ້ບໍ່ມີ, ເອົາເພງອື່ນກ່ອນ. ແຕ່ວ່າທາງອາຈານໂນດັນເຮັດດົນຕີອອກມາ, ເພງອື່ນຜ່ານໄປງ່າຍດາຍ, ແຕ່ເພງນີ້ນ້ອງທິດາລາວຜ່ານໄປບໍ່ໄດ້. ເອົາຄົນມາຢູ່ຕັ້ງສີ່ຄົນ, ນັ່ງສີ່ມຸມຂອງຫ້ອງອັດ ກະໄປຕໍ່ບໍ່ໄດ້. ສຸດທ້າຍໄຮ້ບໍ່ຮູ້ເນື້ອຮູ້ຕົວ, ຖາມກໍບໍ່ປາກບໍ່ຕິງ, ໄດ້ຍົກຂັນຫ້າໂທຫາພໍ່ດາວບ້ານດອນດ່ວນທີ່ສຸດ. ບາດມາຮູ້ຄວາມລັບຈາກພັນລະຍາຂອງພໍ່ດາວບ້ານດອນວ່າ ແມ່ຮັນນີ້ອັດເພງນີ້ກໍໄຫ້ແບບນີ້ເຊັ່ນດຽວກັນ. ລາຍລະອຽດໃຫ້ທຸກຄົນໄປຊົມຄລິບນີ້ ແລ້ວຈຶ່ງມາພໍ້ກັນໃນຊ່ວງຕໍ່ໄປ, ໄປຊົມພ້ອມກັນເລີຍ. ຕໍ່ຜົນງານ ໃຫ້ຮ້ອງໄດ້ເດີ ໃຫ້ຮ້ອງແລ້ວກໍຮ້ອງ ໃຫ້ຮ້ອງໄດ້ດີໆເດີລູກຫຼານເດີ ຮັນນີ້ເອີຍ ໄປຊ່ອຍນ້ອງເດີ ວິດີໂອຄໍບາດນີ້. ໃຫ້ນ້ອງຮ້ອງໄດ້ດີໆ. ເຮັດແລ້ວກໍຮ້ອງບໍ່ໄດ້ເລີຍບໍ່ລູກ? ບໍ່ໄດ້ເລີຍຈ້າແມ່ ຕອນນີ້. ອັນນີ້ກໍໄຫ້ເດ້ລູກ ເພງນີ້ ນ້ຳຕາອີ່ຫຼີເນາະ ເພງນ້ຳຕາ. ຊັ້ນເນາະ ບັດນີ້ລູກຫຼານເອີຍ ຫັ້ນນີ້ເອີຍ ມີແນວຊິເວົ້າບໍ່? ມີແນວຊິບອກພໍ່ດາວບໍ່? ວ່າຈັ່ງໃດເນາະ ເນາະ. ດຽວແມ່ຊິໄປບອກລູກ ຈຸດທູບ. ພໍ່ດາວກຳລັງລໍຟັງຢູ່ ພໍ່ດາວກໍລໍຟັງ ແມ່ປັນກໍລໍຟັງ ລໍຟັງຢູ່ ໃຫ້ນ້ອງຮ້ອງໃຫ້ໄດ້ ໃຫ້ຮ້ອງອອກມາໃຫ້ດີໆ. ເປັນຍັງໄງ? ເປັນຍັງໄງ? ໄຫ້ຄືກັນເດ້ ເປັນຈັ່ງໃດແນ່ເນາະ? ເອົາ ເອົາ ຫຼາຍ ຮ້ອງໄດ້ແລ້ວ ບັດນີ້ຮ້ອງໄດ້ແລ້ວ ບັດນີ້ ຮ້ອງໄດ້ແລ້ວ ຮ້ອງໄດ້ແລ້ວບໍ່? ຮ້ອງໃຫ້ດີໆ ອອກມາໃຫ້ມ່ວນໆ ອອກສຽງຮ້ອງຮ້ອງພຸ້ນລະເດີລູກຫຼາເດີ. ເອົາ ທີນີ້ພໍ່ດາວກັບແມ່ພັນກໍຢູ່ໃນສາຍຕະຫຼອດ ເບິ່ງຕະຫຼອດ ເບິ່ງໄລຢູ່ ເບິ່ງໄລຕະຫຼອດ ຢູ່ ເບິ່ງຫຼານນ້ອຍນະ. ນ້ຳຕາຫຼົ່ນບົນຂອບຕຽງ ພີ່ຍັງໄປແລ້ວໄມ່ຮັກເໝືອນເດີມ ແບ່ງໃຈໃຫ້ນ້ອງພຽງໄມ່ກີ່ເທີມ ໄມ່ນານກໍເລີ່ມອອກລາຍໃຫ້ເຫັນ ຫວັງພຽງໄດ້ກຳໄລ ໂອ້ ພໍໃຈຊ່ອນເລັ້ນ ເຫັນຜູ້ຍິງທົດລອງ ນ້ຳຕາຫຼົ່ນບົນທີ່ນອນ ປຽກໝອນຍິ່ງຊັບຍິ່ງຊຶມເຕັມຫ້ອງ ເມື່ອເຂົານອກໃຈມັນຊ້ຳເລືອດໄຫ້ສຸດໝອງ ຮ້ອງໄຫ້ໃນຫ້ອງເປັນອາຈິນ ເປີດເທບຟັງປລອບໃຈ ຫ້າມມັນໄຫຼຍິ່ງລິນ. ສິ່ງທີ່ທ່ານໄດ້ຊົມໄປນັ້ນຄືເຫດການສົດໆ. ຕ້ອງຂໍຂອບໃຈເນາະ ນ້ອງໄອສ໌ ທີ່ເອົາມາລົງເປັນຄລິບສັ້ນໆ. ລໍຖ້າເບິ່ງຄລິບເຕັມຈາກຊ່ອງພໍ່ພູ ສີວິໄລ ກໍແລ້ວກັນທ່ານຜູ້ຊົມ. ສິ່ງທີ່ຂ້ອຍນຳສະເໜີນີ້ ຂ້ອຍບໍ່ໄດ້ວ່າຕື່ມເຊື້ອໄຟ ບໍ່ໄດ້ຕື່ມໄຂ່ໃສ່ ເພື່ອໃຫ້ພວກເຈົ້າມາເຊື່ອນ້ອງທິດາລາວ ວ່າມີຄວາມກ່ຽວຂ້ອງກັບແມ່ຮັນນີ່. ບໍ່ໃຫ້ມາເປົ່າສະໝອງວ່າໃຫ້ພວກເຈົ້າມາເຊື່ອ ມາຜັກດັນ ມາຊຸກຍູ້ນ້ອງທິດາລາວແຕ່ຢ່າງໃດ. ຂ້ອຍນຳສະເໜີຕາມເຫດການຈິງ, ນຳສະເໜີຕາມເລື່ອງຈິງ. ສ່ວນຈະເຊື່ອຫຼືບໍ່ເຊື່ອ ມັນຂຶ້ນກັບພວກເຈົ້າ. ໃຜບໍ່ເຊື່ອກໍໃຫ້ເລື່ອນຜ່ານ, ໃຜເຊື່ອກໍໃຫ້ກົດໄລ້, ກົດແຊ, ກົດຕິດຕາມ ເພື່ອຜັກດັນນ້ອງທິດາລາວໃຫ້ກ້າວເຂົ້າໄປເປັນສິນລະປິນເຕັມຮູບແບບ ແລະ ໃຫ້ໂດ່ງໃຫ້ດັງຕາມຫຼັງແມ່ຮັນນີ່ໄປ. ຂົນຫົວລຸກ ຂົນຫົວພອງ ສຳລັບໂຕຂ້ອຍເອງນະ, ຄົນອື່ນຈະຄິດແນວໃດຂ້ອຍບໍ່ຮູ້. ພໍ່ພູ ສີວິໄລນະ ມີຂອງຢູ່ໃນໂຕແລ້ວ ກໍຍັງຍອມຍົກຂັນຫ້າໃສ່ຕໍ່ໜ້າລູກ. ບອກວ່າໃຫ້ຫອມໃຫ້ເຊົາ ໃຫ້ຮ້ອງລຳທຳເພງໄດ້ດີ. ໂທໄປຫາພໍ່ດາວບ້ານດອນກໍເວົ້າວ່າ ຈະຈຸດທູບຈຸດທຽນບອກແມ່ຮັນນີ່. ຮ້ອງໄດ້ແລ້ວແຫຼະ ຮ້ອງໄດ້ແລ້ວແຫຼະ. ແມ່ພັນ ພັນລະຍາຂອງພໍ່ດາວບ້ານດອນ ເວົ້າອອກມາຄຳໜຶ່ງ ເຮັດໃຫ້ຂ້ອຍຂົນໜາວຫົວລຸກອີ່ຫຼີ. ແມ່ຮັນນີ່ກໍໄຫ້ຄືກັນຍ້ອນເພງນີ້ແຫຼະ ວ່າຊັ້ນ. ປາດໂທ້ ແລ້ວບັດນີ້ນ້ອງທິດາລາວນະ ບໍ່ເວົ້າບໍ່ຕິງບໍ່ປາກ ກົ້ມໜ້າແນວນີ້ຢູ່. ສະຫຼຸບແລ້ວແມ່ນໂຕນ້ອງທິດາລາວ ຫຼືວ່າແມ່ນໂຕຜູ້ອື່ນກັນແທ້? ສອງຄັ້ງແລ້ວນະ. ຄັ້ງໜຶ່ງຕອນນ້ອງທິດາລາວໄປກາບໄປໄຫວ້ ໄປລຳຖວາຍໃຫ້ສານແມ່ຮັນນີ່ ຢູ່ທີ່ບ້ານເກີດຂອງແມ່ຮັນນີ່ ກໍເປັນອາການແບບນີ້. ແຕ່ຄັ້ງນີ້ເບິ່ງແລ້ວຄືຊິໜັກກວ່າ. ລະດັບຂອງນ້ອງທິດາລາວເປັນຄົນທີ່ນິໄສລ່າເລີງ, ເປັນຄົນທີ່ບໍ່ໄດ້ມີຄວາມທຸກ, ສະໜຸກຢ່າງດຽວ. ເປັນໄປໄດ້ແນວໃດວ່ານ້ອງຈະມາຮ້ອງໄຫ້ ແລະ ຫຼັບຫູຫຼັບຕາໄຫ້ແບບນີ້ ແບບບໍ່ສົນຟ້າສົນໄຟ? ເອົາລະທຸກຄົນ, ສິ່ງທີ່ມອງບໍ່ເຫັນບໍ່ໝາຍຄວາມວ່າເພິ່ນບໍ່ມີ. ນໍມືນົບ ຍົກມືຍໍເນາະ, ໃຫ້ເພິ່ນມາຢືນຢູ່ຄຽງຂ້າງ, ໃຫ້ເພິ່ນມາຊ່ວຍຊຸກຍູ້ຜັກດັນໃຫ້ໂດ່ງໃຫ້ດັງກໍແລ້ວກັນ. ບັງເອີນເກີນໄປບໍ່? ແມ່ຮັນນີ່ກໍຮ້ອງໄຫ້ເພາະເພງນີ້, ນ້ອງທິດາລາວກໍຮ້ອງໄຫ້ເພາະເພງນີ້, ເພງອື່ນຮ້ອງມາມາກມາຍກ່າຍກອງ ບໍ່ໄຫ້ມາໄຫ້ເພາະເພງນີ້. ເອົາ ສະຫຼຸບລວມແລ້ວ ໃຜເຊື່ອກໍໃຫ້ກົດໄລ້ ກົດແຊ ກົດຕິດຕາມໃຫ້ແດ່ ເພື່ອຈະບໍ່ພາດໃນຄລິບຕໍ່ໄປ. ທີ່ສຳຄັນຢ່າກົດຂ້າມໂຄສະນາ. ຜູ້ໃດມີຄຳຕຳໜິຕິຊົມ ຄຳຄິດຄຳເຫັນ ສົ່ງຂ່າວມາໃຕ້ຄອມເມັນ. ສຳລັບຄລິບນີ້ ສະບາຍດີ.